ເຮີ້ຍ ສະຫວັດດີທຸກຄົນ ນີ້ຄື ฉันเอง ສິດທິພົນ. ເຊິ່ງໜຶ່ງ ຕອນນີ້ຄື ຄັນໃຜກໍຕາມເຫັນຄລິບນີ້ ຄືເຈົ້າຈະໄດ້ຮູ້ວ່າ ຂ້ອຍຕອນນີ້ບໍ່ຢູ່ໃນໂຮງຮຽນແລ້ວ. ຊຶ່ງເປັນຫຍັງວ່າຂ້ອຍຍັງບໍ່ຢູ່ໂຮງຮຽນ? ອໍ ມັນເປັນຄຳຖາມທີ່ດີ. ຄືຕອນນີ້ອາຍຸຂອງຂ້ອຍກະຈະ 18 ລະ ແລ້ວໃນຕອນນີ້ຂ້ອຍຕ້ອງໄປຫາເງິນ ເຊິ່ງເພາະວ່າຕອນນີ້ຄອບຄົວຂອງຂ້ອຍຄ່ອນຂ້າງທີ່ຈະແບບບໍ່ເກີຫຼາຍ ແຕ່ຢ່າງໃດກໍຕາມ ຂ້ອຍກໍຕ້ອງໄປຫາເງິນຢູ່ດີ. ເຊິ່ງໃຜກໍຕາມທີ່ເຫັນໃນຄລິບນີ້ ບໍ່ວ່າຈະເປັນໃຜເຫ່ຍໆກໍຕາມ ກໍຈະໄດ້ຮູ້ວ່າ ໂອ້ ໄອ້ເຫ່ຍນີ້ມັນອອກໂຮງຮຽນໄປລະ. ແລ້ວກະຝາກເຖິງໝູ່ທັງຫຼາຍທີ່ເປັນເພື່ອນທີ່ດີ ແລະ ເພື່ອນທີ່ເຫ່ຍ ທຸກຄົນທີ່ເຄີຍເປັນເພື່ອນກູ ຫຼືວ່າບໍ່ເຄີຍເປັນກໍຊ່າງຫົວແມ່ງມັນ. ເອົາເປັນວ່າ ຈະບອກວ່າ ໂອເຄ ໄອ້ສັດ ຕົງວ່າໄປໄດ້ວະ ອໍ ຄູລະ. ເອົາເປັນວ່າ ເຮົາຈະໄດ້ເຈີກັນອີກ ຫວັງວ່າເຮົາຈະໄດ້ເຈີກັນອີກໃນສັກວັນໜຶ່ງ. ກູຮູ້ວ່າມັນເປັນສິ່ງທີ່ໜ້າເສົ້າຫຼາຍທີ່ຈະບໍ່ໄດ້ພົບກູອີກແລ້ວ ແຕ່ກູກໍຫວັງວ່າສູຈະພົບກັບສິ່ງດີໆ ເພາະຕອນນີ້ກູຄົງຈະບໍ່ໄດ້ເຂົ້າໂຮງຮຽນອີກຕໍ່ໄປແລ້ວ. ເອົາລະ ກູກະບໍ່ມີຫຍັງຈະເວົ້າຫຼາຍກວ່ານີ້ລະ ໃນຄລິບນີ້ກູກະທຳມາເພື່ອແຄ່ເນີ້ຍ. ແລະອີກຢ່າງໜຶ່ງ ຄົນໄທຈະຟັງເຂົ້າໃຈຫຼືບໍ່ ກູບໍ່ຮູ້ ແຕ່ທີ່ກູຮູ້ຄື ໄວ້ເຈີກັນໃນສັກວັນໜຶ່ງ ເຖິງເຮົາຈະບໍ່ໄດ້ເຈີກັນແລ້ວ ເຮົາກໍຍັງເປັນເພື່ອນກັນ. ໂອເຄ ອີປິກບໍ່? ຫວັງວ່າໃນຄລິບນີ້ຄົງຈະບໍ່ມີຄົນ ໄຫ້ໆໆ ຄິດເຖິງฉัນ ຄິດເຖິງฉัນ ໂອເຄ ແລ້ວໄວ້ເຈີກັນໃນຄັ້ງໜ້າ. ໃນຕອນນີ້ຂໍຕົວໄປເຮັດວຽກກ່ອນ. ສະບາຍດີທຸກຄົນ.